ນານຫຼືຍັງ? ເພິ່ງຕອດ. ຕົກລົງມັນຄືອະໄລຕອດກັນແນ່? ແຕນຕອດ. ແລ້ວມັນຕອດນານຫຼືຍັງລະ? ເພິ່ງຕອດ. ເອົາດີໆ ສິ ຄຸຍກັນໃຫ້ມັນຮູ້ເລື່ອງ ອະໄລຕອດ? ແຕນຕອດ. ມັນຫາກະຕອດຫົວໜຶ່ງນີ້ນະ. ຕອດ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາມື້ນີ້ມາທັກທາຍກັນໃນເວລາປະມານ 5 ໂມງກວ່າໆ ເນາະພີ່ນ້ອງ 5 ໂມງແລງແລ້ວພີ່ນ້ອງ ຕອນນີ້ເປັນເວລາປະມານ 5 ໂມງກວ່າໆ ເນາະພີ່ນ້ອງເນາະ ບັນຍາກາດຢູ່ທີ່ບ້ານຂອງສາວຕຸກກະ ມື້ນີ້ອາກາດນະ ບໍ່ຄ່ອຍເຢັນປານໃດເດ້ພີ່ນ້ອງ ແຕ່ວ່າຂ້ອນຂ້າງລົມເນາະພີ່ນ້ອງ ລົມຂ້ອນຂ້າງແຮງເລີຍແຫຼະພີ່ນ້ອງເອີຍ ຢູ່ທີ່ປະເທດໄທຕອນນີ້ເປັນຈັ່ງໃດພີ່ນ້ອງ ອາກາດໜາວຫຼືວ່າຮ້ອນເນາະພີ່ນ້ອງ ຖ້າຫາກວ່າເປັນຈັ່ງໃດກໍມາເມັ້ນເວົ້າຈານຳສາວຕຸກແດ່ເດີ ມາພີ່ນ້ອງ ມາມື້ນີ້ກະສາວຕຸກເອງກະມີເລື່ອງລາວທີ່ເປັນຕາໜ້າຮັກໜ້າຮັກຂອງຄອບຄົວສີວິໄລຄືເກົ່າແຫຼະພີ່ນ້ອງ ຄືສາວຕຸກກະຫາຂ່າວຄາວຫຍັງກະຄືແບບວ່າອອກຈາກຂ່າວຄາວຄອບຄົວສີວິໄລບໍ່ໄດ້ຄືເກົ່າພີ່ນ້ອງ ເຫັນແລ້ວກະຢາກຕິດຕາມ ຢາກເຂົ້າໄປສ່ອງໄປແນມເນາະພີ່ນ້ອງ ວ່າຕອນນີ້ຄອບຄົວສີວິໄລເຮັດຫຍັງຢູ່ ຄອບຄົວສີວິໄລກຳລັງເຄື່ອນໄຫວອີ່ຫຍັງຢູ່ເນາະພີ່ນ້ອງ ຄືເຈົ້າກ່ອນຈະໄປເຮັດຫຍັງກໍແລ້ວແຕ່ພີ່ນ້ອງ ຄືຕ້ອງເຂົ້າໄປຈອບສ່ອງບ້ານສີວິໄລກ່ອນເນາະພີ່ນ້ອງເນາະ ແລະມື້ນີ້ກະສາວຕຸກກະມາເຫັນຄວາມໜ້າຮັກໜ້າຮັກຂອງຄອບຄົວສີວິໄລເນາະພີ່ນ້ອງ ລະຫວ່າງເປັນພີເຄ ແລ້ວກະນ້ອງທິດາລາວເນາະພີ່ນ້ອງ ແລ້ວກະຢູ່ໃນນັ້ນກະມີສຽງຂອງໂຄດຄູນຳເນາະພີ່ນ້ອງ ເຊິ່ງເວົ້າຈາກັນຫຍອກຫົວກັບນ້ອງທິດາລາວແຫຼະພີ່ນ້ອງ ນ້ອງທິດາລາວກະໜ້າຈະເຮັດບາບີຄິວຫຼືເປົ່າເນາະພີ່ນ້ອງ ໜ້າຈະພາກັນເຮັດບາບີຄິວກິນຫຼືເປົ່າເນາະພີ່ນ້ອງເນາະ ສາວຕຸກກະບໍ່ແນ່ໃຈພີ່ນ້ອງ ເຫັນເພິ່ນເອົາອີ່ຫຍັງມາສຽບໃສ່ໄມ້ນີ້ແຫຼະພີ່ນ້ອງເອີຍ ແລ້ວກະພາກັນເວົ້າຫຍອກເວົ້າຫົວກັນເນາະພີ່ນ້ອງ ຕຳນານເຜິ້ງຕອດ ຕຳນານຕໍ່ຕອດ ເຜິ້ງຕອດເນາະພີ່ນ້ອງເນາະ ກໍຈະເປັນປະມານນີ້ແຫຼະພີ່ນ້ອງ ເຫັນແລ້ວແລ້ວກະຕະຫຼົກ ເປັນຕາຮັກເປັນຕາແພງເນາະພີ່ນ້ອງເນາະ ສາວຕຸກກະແບບວ່າເປັນຄົນໜຶ່ງພີ່ນ້ອງທີ່ຕິດຕາມຄອບຄົວສີວິໄລຢູ່ຕະຫຼອດເວລາເນາະພີ່ນ້ອງ ບາງຄົນກໍໜ້າຈະວ່າ ໂອ້ຍ ເປັນຫຍັງຄືຕ້ອງເອົາຄລິບນ້ອງທິດາລາວລົງດູແທ້ເນາະພີ່ນ້ອງເນາະ ກໍຄືແບບວ່າສາວຕຸກເອງກໍຕິດຕາມຂ່າວຄາວຢູ່ຕະຫຼອດເວລາພີ່ນ້ອງ ກໍຢາກໃຫ້ພໍ່ແມ່ພີ່ນ້ອງໄດ້ຮູ້ວ່າຕອນນີ້ຄອບຄົວສີວິໄລເຄື່ອນໄຫວຫຍັງຢູ່ ຄອບຄົວສີວິໄລຕອນນີ້ ຕອນທີ່ບໍ່ໄດ້ຮ້ອງເພງ ຄອບຄົວສີວິໄລພາກັນເຮັດຫຍັງຢູ່ເນາະພີ່ນ້ອງ ສາວຕຸກເຫັນແລ້ວ ສາວຕຸກກະຮູ້ສຶກແບບວ່າອົບອຸ່ນໃນຄອບຄົວນີ້ ກໍຢາກໃຫ້ພໍ່ແມ່ພີ່ນ້ອງມາເຫັນນຳກັນເນາະພີ່ນ້ອງເນາະ ພາພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ ເປັນຄລິບຂອງນ້ອງທິດາລາວ ແລ້ວກະພໍ່ຄູ ແລ້ວກະພີເຄເນາະພີ່ນ້ອງ ເຊິ່ງພາກັນເວົ້າຫຍອກຫົວກັນເນາະພີ່ນ້ອງ ເຫັນແລ້ວແລ້ວກະອົບອຸ່ນໃນຄອບຄົວນີ້ເນາະພີ່ນ້ອງເນາະ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ນານຫຼືຍັງ? ເພິ່ງຕອດ. ຕົກລົງມັນຄືອະໄລຕອດກັນແນ່? ແຕນຕອດ. ແລ້ວມັນຕອດນານຫຼືຍັງລະ? ເພິ່ງຕອດ. ເອົາດີໆ ສິ ຄຸຍກັນໃຫ້ມັນຮູ້ເລື່ອງ ອະໄລຕອດ? ແຕນຕອດ. ມັນຫາກະຕອດຫົວໜຶ່ງນີ້ນະ. ຕອດນານຫຼືຍັງ? ເພິ່ງຕອດ. ສະຫຼຸບແລ້ວເຜິ້ງຫຼືແຕນຕອດ? ແຕນຕອດ. ພູດໃຫ້ມັນຮູ້ເລື່ອງໜ້ອຍທິດາ. ເອົ້າ ເຜິ້ງຫຼືແຕນຕອດນະ? ແຕນຕອດ. ແລ້ວມັນຕອດນານຫຼືຍັງ? ເພິ່ງຕອດ. ໂອ້ຍ ສະຫວອງເດັກນ້ອຍ ເວົ້າບໍ່ຮູ້ເລື່ອງ ບໍ່ຮູ້ເລື່ອງດອກ. ອ້າວ ບາບີຄິວຍັງໃສ່ກ່ອນ ຫຳໝາກໝີ່ນັ້ນນ້ອຍໆ ນັ້ນ ນີ້ນະ ນັ້ນນະ ຂຽວໆ ເອີ ໂອ້ຍ ບໍ່ທັນສະໄໝນີ້ ບ້ານນອກ ບ້ານນອກ. ນີ້ລະພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງ ຄອບຄົວສີວິໄລ ເປັນຄອບຄົວທີ່ສຸກສັນ ເປັນຄອບຄົວທີ່ມີຄວາມສຸກຢູ່ຕະຫຼອດເວລາເນາະພີ່ນ້ອງ ບໍ່ວ່າຈະເຈີສະຖານະການອີ່ຫຍັງກໍແລ້ວແຕ່ ທາງຄອບຄົວສີວິໄລຕ້ອງຍິ້ມໄວ້ກ່ອນເນາະພີ່ນ້ອງເນາະ ຢູ່ໜ້າເວທີກໍພາກັນທຳໜ້າທີ່ຢ່າງດີທຸກຄົນເລີຍເນາະພີ່ນ້ອງ ຮ້ອງເພງອອກມາຢ່າງດີທຸກຄົນເລີຍເນາະພີ່ນ້ອງເນາະ ພໍຫຼັງເວທີກໍຄືພາກັນມາເວົ້າຫຍອກຫົວກັນຕາມພາສາຄອບຄົວແຫຼະພີ່ນ້ອງ ເຫັນແລ້ວແລ້ວກໍອົບອຸ່ນ ແລ້ວກໍຮູ້ສຶກແບບວ່າຮູ້ສຶກດີເນາະພີ່ນ້ອງເນາະ ທີ່ແບບວ່າເຮົາເປັນ FC ແຟນຄລັບ ເຮົາມາຕິດຕາມຂ່າວຄາວຂອງນ້ອງທິດາລາວ ສີວິໄລ ແບບນີ້ນະ ເຫັນໃນມຸມໜ້າຮັກຂອງນ້ອງແດ່ ແລ້ວກໍເຫັນໃນມຸມໜ້າຮັກຂອງຄອບຄົວສີວິໄລແດ່ເນາະພີ່ນ້ອງເນາະ ເຫັນແລ້ວແລ້ວກໍມີຄວາມສຸກ ເຫັນແລ້ວແລ້ວກໍຍິ້ມໄປນຳພີ່ນ້ອງ ຍິ້ມໄປນຳ ຍິ້ມໄປໃນການທີ່ເຫັນຄອບຄົວສີວິໄລເພິ່ນເວົ້າຫຍອກຈາ ບອກແບບວ່າເວົ້າຫຍອກກັນຕາມພາສາຄອບຄົວນະພີ່ນ້ອງ ທາງ FC ແຟນຄລັບກະມາຈອບສ່ອງ ກະເຫັນຄວາມໜ້າຮັກຂອງຄອບຄົວສີວິໄລ ແລ້ວກະເບິ່ງໄປນຳ ຍິ້ມໄປນຳເນາະພີ່ນ້ອງ ສາວຕຸກເຊື່ອໄດ້ເລີຍວ່າ ທາງ FC ແຟນຄລັບທຸກຄົນນະກະຈະຄິດຄືກັນກັບສາວຕຸກເນາະພີ່ນ້ອງ ໄປພີ່ນ້ອງ ດຽວເຮົາໄປອ່ານຄອມເມັນກັນເນາະພີ່ນ້ອງເນາະ ວ່າເຈີຕຳນານຕໍ່ຕອດ ເຜິ້ງຕອດນີ້ ທາງ FC ແຟນຄລັບຈະເມັ້ນອີ່ຫຍັງມາແດ່ເນາະພີ່ນ້ອງເນາະ ໄປອ່ານຄອມເມັນຂອງ FC ແຟນຄລັບຂອງນ້ອງທິດາລາວກັນເນາະພີ່ນ້ອງເນາະ. ນີ້ພີ່ນ້ອງ ຄອມເມັນແລກ ທິດາລາວເລ່ນມຸກກັບ ພີ່ເຄແລ້ວ ນ້ອງໜ້າຮັກມາກໆ ຮາຮາຮາ. ສະຫວັດດີຄ່ະ ຊິຮູ້ເລື່ອງກັນບໍ່ນໍມື້ນີ້? ສະຕິກເກີຫົວອອກມາແບບລັວໆເລີຍພີ່ນ້ອງ. ໂອ້ໂຫ ມີແຕ່ສະຕິກເກີອະ ສະຕິກເກີຫົວເລາະເນາະພີ່ນ້ອງ ມາແບບລັວໆເລີຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄອບຄົວສີວິໄລ ຄອບຄົວສຸກສັນເນາະພີ່ນ້ອງເນາະ. ຊ່ວງທີ່ບໍ່ມີງານການສະແດງ ກໍພາກັນມາເຮັດຢູ່ເຮັດກິນ ພາກັນຫຍອກກັນຫົວຕາມປົກກະຕິຫັ້ນແຫຼະພີ່ນ້ອງ. ເຫັນແລ້ວລະກະ FC ຢ່າງເຮົາເຫັນແລ້ວ ເຮົາກໍມີຄວາມສຸກ ລະກະຮູ້ສຶກມີຄວາມສຸກແທນນ້ອງທິດາລາວເນາະພີ່ນ້ອງເນາະ. ຮູ້ສຶກມີຄວາມສຸກແທນນ້ອງທິດາລາວ ລະກະເຫັນແລ້ວອົບອຸ່ນຫົວໃຈເນາະພີ່ນ້ອງ. ເບິ່ງໄປນຳ ຍິ້ມໄປນຳພີ່ນ້ອງ. ຄອບຄົວນີ້ບໍ່ມີຄຳວ່າຄຽດພີ່ນ້ອງ, ຄຽດສ່ຳໃດກໍແລ້ວແຕ່ ຄຽດສ່ຳໃດກໍແລ້ວແຕ່ ປັນຫາໂຕໃດເຂົ້າມາກໍແລ້ວແຕ່ພີ່ນ້ອງ, ທາງຄອບຄົວສີວິໄລຈະຍິ້ມໄວ້ກ່ອນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຊິບໍ່ໃຫ້ທາງ FC ແຟນຄລັບຮັກ ທັງຮັກທັງຫຼົງຄອບຄົວສີວິໄລໄດ້ຈັ່ງໃດລະພີ່ນ້ອງ. ພໍເຮົາຄຽດໆ ພໍມາເບິ່ງເລື່ອງລາວ ຫຼືມາເບິ່ງການທີ່ທາງຄອບຄົວສີວິໄລມາເວົ້າຈາກັນເດກະ ເຫັນຮອຍຍິ້ມຈາກຄອບຄົວສີວິໄລ ເຫັນຮອຍຍິ້ມຈາກນ້ອງທິດາລາວ ຫຼືເຫັນມຸກຂຳໆຂອງນ້ອງທິດາລາວ ເຮົາກໍຍິ້ມອອກໄດ້ແລ້ວເນາະພີ່ນ້ອງ. ສາວຕຸກເປັນຄົນໜຶ່ງນະພີ່ນ້ອງ ທີ່ຮູ້ສຶກດີໆ ເວລາທີ່ເຂົ້າມາເບິ່ງຄລິບຂອງນ້ອງທິດາລາວເນາະພີ່ນ້ອງເນາະ. ເພາະວ່ານ້ອງທິດາລາວບໍ່ໄດ້ເກັ່ງແຄ່ເລື່ອງການຮ້ອງເພງ ບໍ່ໄດ້ເກັ່ງແຄ່ເລື່ອງການເຕັ້ນ ບໍ່ໄດ້ເກັ່ງແຄ່ການເອັນເຕີເທນທາງ FC ແຟນຄລັບພີ່ນ້ອງ, ແຕ່ນ້ອງທິດາລາວເກັ່ງໄປໃນທາງເລື່ອງຕະຫຼົກອີກເນາະພີ່ນ້ອງເນາະ. ຄືຄົບຈົບຢູ່ທີ່ຄົນຄົນດຽວເນາະພີ່ນ້ອງເນາະ. ສາວຕຸກກະແບບວ່າມັກເບິ່ງຄລິບຂອງນ້ອງເນາະພີ່ນ້ອງ. ຄລິບໃດທີ່ເປັນຄລິບຕະຫຼົກໆນີ້ ໂອ້ຍ ພີ່ນ້ອງເບິ່ງແລ້ວກະຍິ້ມໄປນຳ ຫົວໄປນຳເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາເບິ່ງຄວາມເຄື່ອນໄຫວຂອງຄອບຄົວສີວິໄລຄືເກົ່າແຫຼະພີ່ນ້ອງ. ນີ້ແຫຼະພີ່ນ້ອງ ເບິ່ງແລ້ວຍິ້ມໄປນຳ ຫົວໄປນຳເນາະພີ່ນ້ອງເນາະ. ສາວຕຸກວ່າ FC ແຟນຄລັບກໍຈະຕ້ອງຮູ້ສຶກແບບດຽວກັນກັບສາວຕຸກເນາະພີ່ນ້ອງເນາະ. ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ. ນານຫຼືຍັງ? ເພິ່ງຕອດ. ຕົກລົງມັນຄືອະໄລຕອດກັນແນ່? ແຕນຕອດ. ແລ້ວມັນຕອດນານຫຼືຍັງລະ? ເພິ່ງຕອດ. ເອົາດີໆສິ ຄຸຍກັນໃຫ້ມັນຮູ້ເລື່ອງ ອະໄລຕອດ? ແຕນຕອດ. ມັນຫາກະຕອດຫົວໜຶ່ງນີ້ນະ. ຕອດນານຫຼືຍັງ? ເພິ່ງຕອດ. ສະຫຼຸບແລ້ວຜຶ້ງຫຼືແຕນຕອດ? ແຕນຕອດ. ພູດໃຫ້ມັນຮູ້ເລື່ອງໜ່ອຍທິດາ. ເອົ້າ ຜຶ້ງຫຼືແຕນຕອດນັ້ນ? ແຕນຕອດ. ແລ້ວມັນຕອດນານຫຼືຍັງ? ເພິ່ງຕອດ. ໂອ້ຍ ສະຫວອນເດັກນ້ອຍ ເວົ້າບໍ່ຮູ້ເລື່ອງ. ບໍ່ຮູ້ເລື່ອງດອກ. ອ້າວ ບາບີຄິວຍັງໃສ່ກ່ອນ ຫຳໝາກໝີ່ນັ້ນນ້ອຍໆນັ້ນ. ນີ້ນະ ນັ້ນນະ ຂຽວໆ ເອີ. ໂອ້ຍ ບໍ່ທັນສະໄໝອັນນີ້. ບ້ານນອກ ບ້ານນອກ. ນານຫຼືຍັງ? ເພິ່ງຕອດ. ຕົກລົງມັນຄືອະໄລຕອດກັນແນ່? ແຕນຕອດ. ແລ້ວມັນຕອດນານຫຼືຍັງລະ? ເພິ່ງຕອດ. ເອົາດີໆສິ ຄຸຍກັນໃຫ້ມັນຮູ້ເລື່ອງ ອະໄລຕອດ? ແຕນຕອດ. ມັນຫາກະຕອດຫົວໜຶ່ງນີ້ນະ. ຕອດນານຫຼືຍັງ?